ଏଇଟା ତ ଆମ ଆତ୍ମା ଆଉ ପରମାତ୍ମାଙ୍କର ସମ୍ବନ୍ଧ। ଆମେ ସମସ୍ତେ ନିଜକୁ ଯଦି ଆତ୍ମା ବୋଲି ଭାବିବା ତାହେଲେ ପରମାତ୍ମାକୁ ପାଇବା। ଆମେ ନିଜକୁ ଯଦି ଶରୀର ବୋଲି ଭାବିବା ହୁଏତ ପରମାତ୍ମାକୁ ପାଇବା କଷ୍ଟକର। ଖାଲି ଅବ୍ୟକ୍ତ ମୁରଲୀ ଯୋଉ ବାବା ମିଲନ ଥିଲା, ଖାଲି କୋଉମାନେ ଦେଖିଛନ୍ତି ହାତ ଉଠେଇବେ। ଟିଭିରେ ଦେଖିଛ ହଁ। ବାବା କଣ କହିଛନ୍ତି, କେତେ କହିଛନ୍ତି କଣ ବାବା ଗୋଟେ ବଡ କଥା କହିଲେ ଯେ ଆମେ ଫରିସ୍ତା ହେବା ପାଇଁ କଣ ଦରକାର ଆଉ କୋଉଟା ଛାଡ଼ିବା ଦରକାର, କୋଉଟା ଛାଡ଼ିଲେ ଆମେ ଫରିସ୍ତା। ପ୍ରଥମ କଥା ହଉଛି ବୋଝକୁ ଛାଡ଼ି ମାନେ ଉତାରିବାକୁ ପଡ଼ିବ। ବୋଝଟା କଣ? ତ ବାବା କହୁଛନ୍ତି ବୋଝ, ସେ ବୋଝଟା କଣ? ବୋଝ ହଉଛି ପୁରୁଣା ସଂସ୍କାର। ସେଇ ପୁରୁଣା ସଂସ୍କାରକୁ ଯଦି ଆମେ ଛାଡ଼ିଦେବା ତାହେଲେ ଆମେ ବୋଝମୁକ୍ତ ହେଲା। ଆଉ ବାବା କହିଛନ୍ତି, ଆଉ ଗୋଟେ କଥା କହିଛନ୍ତି, ଯୋଉ ଆମର ପୁଣ୍ୟ ଖାତା ଜମା କରିବା ସେଇଟା ବି ସେ କହିଛନ୍ତି ଯଦି ନିର୍ମଳ ଭାବ ଆଉ ନିର୍ମଳ ହୃଦୟ ଆଉ ଶୁଦ୍ଧ ପାଣି, ଏ ତିନିଟା ଯାକ ଯଦି ରହିଲା ତାହେଲେ ଆମର ପୁଣ୍ୟର ଖାତା ରହିବ। ନିମିତ ଭାବ, ଆମେ ସବୁବେଳେ ସବୁ କଥାରେ ମୁଁ କରୁଛି ମୋର ଏଇଟା ଏ ଭାବନାଟା ରହିଛି। ପ୍ରକୃତରେ ଆମେ କିଛି କରିନେ ବା କରୁନି ବା କିଛି ଆମ ହାତରେ ହେଇପାରିବନି। ଏଇଟା ସମସ୍ତେ ଗୋଟେ ଯଦି ନିଶ୍ଚୟ କରିବେ ତାହେଲେ ଯାଇକି ଅଟୋମେଟିକ ଭଗବତ ପ୍ରାପ୍ତ ହେବ, ଭଗବାନଙ୍କ ପ୍ରାପ୍ତ। ମୁଁ କିଛି ନୁହଁ, ମୁଁ କିଛି କରିପାରିବି ନାହିଁ ବା ମୁଁ କିଛି କରିନି, ମୁଁ କିଛି ଆଣିନି କି କିଛି ବି ନବାର ନାହିଁ। ଯାହା ନବ ଆତ୍ମା ହିଁ ନବ। ଶରୀର କିଛି ଆଣିନଥିଲା କି କିଛି ଆଣିବ। ଏ ସବୁ ଗୁଡାକ ହଉଛି ପୁଣ୍ୟ ଖାତା ଜମା କରିବାର। ଆଚ୍ଛା, ଆଉ କଣ କହିଥିଲେ ବାବା? ବାବା କହିଲେ ସଙ୍ଗମ କଥା କହିଲେ। ସଙ୍ଗମ କେତେ ପ୍ରକାର କହିଲେ। ଗୋଟେ ହଉଛି ନୂଆ ବର୍ଷ ପୁରୁଣା ବର୍ଷର ସଙ୍ଗମ। କାଲି ଥିଲା ପୁରୁଣା ବର୍ଷର ଶେଷ ଦିନ, କିନ୍ତୁ ବାବା ଯେହେତୁ ନୂଆ ବର୍ଷ ପାଇଁ ଆସିଥିଲେ ସେ ବି ସେଇଟା କହିଥିଲେ। ସଙ୍ଗମ ହେଲା ଗୋଟେ, ସଙ୍ଗମ ହେଲା ଜ୍ଞାନ ଗଙ୍ଗା ଆଉ ଜ୍ଞାନ ସାଗରର ମିଳନ, ଏଇଟା ବି ଗୋଟେ ସଙ୍ଗମ, ଯୋଉଟା କି ଆମେ ଲୌକିକରେ ମେଳା ତ୍ରିବେଣୀ ସଙ୍ଗମକୁ ଯାଉଛେ। ବାବା ଆଉ ଗୋଟେ ମିଳନ, ଆଉ ଗୋଟେ ସଙ୍ଗମ ମଧ୍ୟ କହିଥିଲେ ଯେ ପରମାତ୍ମା ଆତ୍ମାର ମିଳନକୁ ମଧ୍ୟ ସଙ୍ଗମ କୁହାଯାଏ। ଆଉ ଯୋଉଟା କି ଆମେ ଏଇ ସଙ୍ଗମ ଯୁଗରେ ହିଁ ପ୍ରାପ୍ତି ଆମର ହେଉଛି, ଯୋଉଟା କି ଅନ୍ୟ ଲୋକ ବା ଅନ୍ୟ ଲୌକିକରେ ଏଇଟା ପ୍ରାୟ କେହି ଜାଣନ୍ତି ନାହିଁ। ଆଉ ଗୋଟେ ସୁନ୍ଦର କଥା ବି କହୁଛି, ଭକ୍ତି ଆଉ ଜ୍ଞାନ, ଭକ୍ତି ଆଉ ଜ୍ଞାନ ମଧ୍ୟରେ ତଫାତ ହଉଛି ଯୋଉଟା ମଣିଷ କରି କରି ଜାଣେ ସେଇଟା ହଉଛି ଭକ୍ତି। ଯୋଉଟା ମଣିଷ ଜାଣିକିରି କରେ ସେଇଟା ହଉଛି ଜ୍ଞାନ। ଆମେ ପ୍ରାୟ ସମସ୍ତେ ଜାଣିଗଲେଣି ଯେ ଭଗବାନ କଣ, ଭଗବାନ କିଏ, ଯୋଉଟା ଲୌକିକରେ ଜାଣିନାହାନ୍ତି। এইটা সাধারণত আমি সমস্তে জানিছি। ଆମେ ନିଜକୁ ଯଦି ଆତ୍ମା ଭାବିବା ତାହେଲେ ଆମର ପିତା ହେଉଛନ୍ତି ପରମାତ୍ମା, ସର୍ବଶକ୍ତିମାନ ଯାହାକୁ କହୁ। ଆଚ୍ଛା, ଆଉ
ଏଇ ନୂଆ ବର୍ଷରେ ଆମେ କିଛି କିଛି ପୁରୁଷାର୍ଥ କରି କିଛି କିଛି ବଦଳିଛେ ନା ନାଇଁ, କିଛି ନା କିଛି ତ ବଦଳିଛେ ବାବାଙ୍କର ହେଇକିରି, ପୁରା ନ ବଦଳିଲେ ବି କିଛି ହେଲେ ବଦଳିଛେ। ଆମେ ଲୋକଙ୍କୁ ଖୁସି ରଖିବା ପାଇଁ ବହୁତ, ମୋର ଗୋଟେ ପ୍ରକୃତି ହଉଛି ମୁଁ ଟିକେ ଟିକେ ହସେଇ ଦିଏ ସମସ୍ତଙ୍କୁ ଖୁସି କରିବା ପାଇଁ, କାହାକୁ ଡାଇଭର୍ଟ କରିବା ପାଇଁ ନାହିଁ। ମୁଁ ସବୁବେଳେ ମୋର ଗୋଟେ ସେଇଟା ଗୋଟେ ପିଲାବେଳୁ ଗୋଟେ ପ୍ରକୃତି, ମୁଁ କହେ କିନ୍ତୁ ଟିକେ ହସେଇ ଦିଏ ଯେ ଲୋକ ଟିକେ ଖୁସିରେ ରୁହନ୍ତୁ। ମୁଁ କେବେ କାହାକୁ ରାଗିଲା ଭଳିଆ କଥା କହେନି ପ୍ରାୟ। ସେ ଯାହା ହଉ, ଏଗୁଡ଼ାକ ବି ମୋର ବି କରିବା କଥା ନୁହଁ ବାବାଙ୍କର ପିଲା ହିସାବରେ। ଭୁଲ କେତେବେଳେ କି ନେଇଯାଉଛି, ମୁଁ ସେଇଟା ବି ବଦଳାଇବାକୁ ଚେଷ୍ଟା କରିବି। ତେଣୁ ଆପଣମାନଙ୍କର ମଧ୍ୟ ଯାହା ଯାହା ଭୁଲ ବି ଅଛି ବା ଯାହା ଭୁଲ ହଉଛି ବି ବଦଳାଇବାକୁ ଚେଷ୍ଟା କରନ୍ତୁ। ଆମର କେତେବେଳେ କାହାକୁ ଦେଖିକିରି ବାବା ଯେମିତି ଆଜି କହିଲେ ପାଠକୁ ରୁଷିକିରି ଛାଡ଼ି ଦିଅନି, ତାର ଅର୍ଥ କ'ଣ କହିଲେ? ପାଠକୁ ରୁଷିକିରି ଛାଡ଼ି ଦିଅନି, ତାର ଅର୍ଥ ହଉଛି ଆମ ଭିତରେ ଯୋଉ ପୁରୁଣା ସଂସ୍କାର ଅଛି ଆଉ ସେଗୁଡାକ ଯେତେବେଳେ କଥାରେ ବି ଅଛି, ଚାରିଟା ଜ୍ଞାନୀ ଗୋଟେ ଜାଗାରେ ରହିପାରିବେନି, କିନ୍ତୁ ଚାରିଟା ମଦୁଆ ଗୋଟେ ଜାଗାରେ ଆରାମରେ ବସିପାରିବେ, ଖୁସିରେ ବସିପାରିବେ। ଏହାର ଅର୍ଥ କ'ଣ? ଏହାର ଅର୍ଥ ହଉଛି ଚାରିଟା ଜ୍ଞାନୀ ନିଜକୁ ନିଜେ ଜ୍ଞାନୀ ଭାବିକିରି ତାଙ୍କର ଭିତରେ ତର୍କ ବିତର୍କ ହୋଇ ସେ ଜାଗା ଛାଡ଼ିକିରି ମାଡ଼ଗୋଳ ଛାଡ଼ିକିରି ରୁଷିକିରି ନିଜକୁ ନିଜେ ପଳାନ୍ତି। କିନ୍ତୁ ଚାରିଟା ମଦୁଆ ଆରାମରେ ବସିକିରି ଖାଇ ପିଇକିରି ଖୁସିରେ ସେମାନେ ବା ତାଙ୍କ ଭିତରେ ବି ଗଣ୍ଡଗୋଳ ହଉ, କିନ୍ତୁ ପୁଣି ଆଉଥରେ କାଲି 4ଟା ବେଳକୁ ଆଉଥରେ 5ଟା ବେଳକୁ ମିଶନ୍ତି। କିନ୍ତୁ ଜ୍ଞାନୀ ମାନେ କେବେ ହେଲେ ମିଶନ୍ତି ନାହିଁ। ଚାରିଟା ଯେମିତି ଜ୍ଞାନୀ ହେଲା। ତେଣୁ ବାବା ଆଜି କହୁଛନ୍ତି ପାଠ ପଢାକୁ ରୁଷନି, ଅର୍ଥାତ୍ କାହାକୁ ପାଠ ପଢାକୁ ତ କିଏ ରୁଷୁନି। ଯୋଉମାନେ ପାଠ ପଢୁଛନ୍ତି ବା ବିଦ୍ୟାର୍ଥୀ ହେଇଛନ୍ତି ସେମାନଙ୍କ ଭିତରେ ଯୋଉ ଜ୍ଞାନର କମ୍ପିଟିସନ ଚାଲେ, ସେଥିପାଇଁ କେତେ ଜଣ ଜ୍ଞାନ ଛାଡ଼ିକି ପଳାନ୍ତି। ସେ କିଛି ଜାଣିନି, ଚଲ ଏମିତି ହେଇକିରି ଆମର ବି ବହୁତ ଗୁଡ଼ିଏ ଭାଇ ଭଉଣୀ ଛାଡ଼ିକିରି ବି ଚାଲି ଯାଇଛନ୍ତି। ଏହା ବି ଇତିହାସର ଯଜ୍ଞର ଇତିହାସରେ ବି ଅଛି। ତେଣୁ ଏହି ବର୍ଷ ନୂଆ ବର୍ଷ ସମସ୍ତେ ଜ୍ଞାନରେ ଭରପୁର ହୁଅନ୍ତୁ, ପୁରୁଷାର୍ଥର କିଛି କିଛି ଷ୍ଟେପ୍ ଯାଉ। ମୁଁ କହୁନି ଯେ ଆମେ ସମସ୍ତେ ଘର ସଂସାରରେ ରହିକିରି ଏତେଟା ସହଜ ନୁହଁ। ତେଣୁ ବାବା ଆଜି କହିଛନ୍ତି ପରିବାରରେ ରହି ଯିଏ ଯଦି ପୁରୁଷାର୍ଥ କରିପାରିବ, ସେମାନେ ଆଶ୍ରମରେ ରହିଥିବା ଭାଇ ଭଉଣୀଙ୍କ ଠାରୁ ମଧ୍ୟ ବହୁତ ପୁଣ୍ୟବନ୍ତ ବା ପୁଣ୍ୟବାନ ହେଇପାରିବେ। ତାର ଅର୍ଥ ହଉଛି ଗୃହସ୍ଥିରେ ରହି ବାବାଙ୍କର ଜ୍ଞାନକୁ ପାଳନ କରିବା, ଧାରଣା କରିବା, ଆଉ ସେ ବାବାଙ୍କ ସମାନ ହବା ବହୁତ କଷ୍ଟ। ସାରା କଟେ ଦୁର୍ଲଭ, ଯେଉଁ ଯୁগে ଦିବ୍ୟ ଜନ୍ମ ନିଅନ୍ତି ଶିବ। ସଙ୍ଗମ ଯୁଗ ସାରା କଟେ ଦୁର୍ଲଭ, ଯେଉଁ ଯୁগে ଦିବ୍ୟ ଜନ୍ମ ନିଅନ୍ତି ଶିବ। ବ୍ରହ୍ମ ଶରୀରେ ବସି ସତ୍ୟ ଗୀତା ଶୁଣାଇ, ବ୍ରହ୍ମ ଶରୀରେ ବସି ସତ୍ୟ ଗୀତା ଶୁଣାଇ, ଅଜ୍ଞାନ ଅନ୍ଧାର କରନ୍ତି ଦୂର। ସଙ୍ଗମ ଯୁଗ ସାରା କଳ୍ପେ ଦୁର୍ଲଭ, ଯେଉଁ ଯୁগে ଦିବ୍ୟ ଜନ୍ମ ନିଅନ୍ତି ଶିବ। ଧର୍ମକାରୀର କି ସମୟରେ ଆସି ଭାରତେ, ଦେବୀ ଦେବତା ଧର୍ମ ରଚନ୍ତି ବ୍ରହ୍ମାଙ୍କ ସାଥେ। ଧର୍ମଗ୍ଲାନିର କି ସମୟରେ ଆସି ଭାରତେ,
ଦେବୀ ଦେବତା ଧର୍ମ ରଚନ୍ତି ବ୍ରହ୍ମାଙ୍କ ସାଥେ ସବୁ ଧର୍ମ ବିନାଶୀ ଏକ ଧର୍ମ ସ୍ଥାପନ୍ତି ଏ ସାରା ବିଶ୍ୱ ହୁଏ ଏକ କୁଟୁମ୍ବ ସଙ୍ଗମ ଯୁଗ ସାରା କଳ୍ପେ ଦୁର୍ଲଭ ଯେଉଁ ଯୁগে ଦିବ୍ୟ ଜନ୍ମ ନିଅନ୍ତି ଶିବ ସଙ୍ଗମ ଯୁଗ ତୁମେ ବଦଳିଲେ ବଦଳି ଯିବ ସାରା ସଂସାର ଏହା ହିଁ ଅଟେ ଦିବ୍ୟବାଣୀ ମୋର ବାବାର ତୁମେ ବଦଳିଲେ ବଦଳି ଯିବ ସାରା ସଂସାର ଏହା ହିଁ ଅଟେ ଦିବ୍ୟବାଣୀ ମୋର ବାବାର ସ୍ୱର୍ଗ ସ୍ଥାପନ ହେବ ଯୁଗ ବଦଳି ଯିବ ସ୍ୱର୍ଗ ସ୍ଥାପନ ହେବ ଯୁଗ ବଦଳି ଯିବ ପତିତ ନର ହେବ ପବିତ୍ର ସୁର ସଙ୍ଗମ ଯୁଗ ସାରା କଳ୍ପେ ଦୁର୍ଲଭ ଯେଉଁ ଯୁଗେ ଦିବ୍ୟ ଜନ୍ମ ନିଅନ୍ତି ଶିବ এই যুগ হি পুরুষোত্তম পঞ্চম যুগ কলি যুগী মଣିଷ ଏହା କାହୁଁ ବୁଝିବ ଏହି ଯୁଗ ହିଁ ପୁରୁଷୋତ୍ତମ ସଙ୍ଗମ ଯୁଗ କଳି ଯୁଗୀ ମଣିଷ ଏହା କାହୁଁ ବୁଝିବ ପରମାତ୍ମାଙ୍କ ସଙ୍ଗେ ଆତ୍ମାର ମିଳନ ପରମାତ୍ମାଙ୍କ ସଙ୍ଗେ ଆତ୍ମାର ମିଳନ କେବଳ ଏହି ଯୁଗେ ହୁଏ ସମ୍ଭବ ଏମିତି ଯୁଗ ସାରା କଳ୍ପେ ଦୁର୍ଲଭ ଯେଉଁ ଯୁଗେ ଦିବ୍ୟ ଜନ୍ମ ନିଅନ୍ତି ଶିବ ବ୍ରହ୍ମ ଶରୀରେ ବସି ସତ୍ୟ ଗୀତା ଶୁଣାଇ ବ୍ରହ୍ମ ଶରୀରେ ବସି ସତ୍ୟ ଗୀତା ଶୁଣାଇ ଅଜ୍ଞାନ ଅନ୍ଧାର କରନ୍ତି ଦୂର ଏମିତି ଯୁଗ ଓମ୍ ଶାନ୍ତି
अजन्मा अभोक्ता कालदर्शी संयतनाथ परम सद्गुरु परम पिता सेवा सृष्टि नाटकर रहस्य को प्रथम मानव निकटरे ब्रह्मा बाबांकर मुखरू आसुଥିବା अमृतवाणी आमरी मानक भली अध मानक निकट में पहुंच जाए कि केंद्र संचालिका राजजोगिनी तपस्विनी भौणी मैंने उपस्थित ईश्वरीय प्रेमी भाई भौणी मैंने आज नुआ वर्षर नुआ सकाल मध्याह्न समय बाबा तरफ ब्रह्मा बाबा तरफ तपस्विनी भौणी मान तरफ मो तरफ आपण मान समस्त को शुभ अभिनंदन शुभ अभिनंदन शुभ अभिनंदन। आज प्राथमिक मुहूर्त आपण मान को मु शुभकामना जन सर्वप्रथमे मु अनुरोध करी बाबा जो लक्ष्य नहीं आमको पठे से लक्ष्य आसंता वर्ष आम समस्त भाई भौणी संकल्प करी अचिरे समाधान करेंगे संपूर्ण करने कि एटा हम बोधे प्रथम अनुरोध आपण मानी बाबा जो स्थापना कर जो पालना कर स्थापना पालना आम मानकर संतृप्ति सहयोग जदि 100% हम तेल बाबांकर लक्ष्य बाबांकर स्वप्न बाबांकर संकल्प संपूर्ण होबारे कौन द्विधा रही।
ज्ञान रे अभिभूत होइचंती ज्ञान को धारण करचंती जीवन रे उपयोग करचंती तथापि आपण मानक ठार मु बयस रे सान बाबांकर ज्ञान रे धारण करिवारे तो कम होता है थारे किंतु बाबा मुरली रे कहती लास्ट सो फास्ट आज भी से कथा कहते लास्ट सो फास्ट मु किछि जानिनी मो द्वारा किछि हबनी मु पारिबेनी मु जणे भाई के बुझेई पारिबेनी एडो बड़ बुझ ज्ञान ए द्वारा मो हबनी एई जो नकारात्मक चिंता मनीष को पछकु नहीं जाए कथारे कही फसी गला गोड़ तलक तलक तेणु से कहे मु पछ घुंचा नहीं वीरर जातके नगरे से केबे पराण हारिबा पाई कि केबे संकल्प करिवे जितिबा पाई कि सबले संकल्प करिवे मु जेते बेले बाबांकर परिचय पाइली राजस्थान माउंट आबू जाइଥିଲି सेठी सेतले प्रशासिका थिले दादी जानकी जी दादी जींकर ऐतिहासिक पृष्ठभूमि जेतेबेले मु अवलोकन कली मो मनरे सात समुद्र पार है उड़ी जीवार सामर्थ्य संचरित हेबार लागिला तांको द्वारा लिखित पुस्तक 365 डेज ऑफ 365 गोटे इंग्लिश लैंग्वेज रे वर्णित पुस्तक सेठी मु किनि आनिथिली से पुस्तक मु घरे अध्ययन करी 365 दिन पाई कि दिन दर्जिया से वर्णना करछन्ते से गोटे दिन मु पढ़िली इंट्रोस्पेक्ट योरसेल्फ तार अर्थ होचे आत्ममंथन कर मुके इफ यू इंट्रोस्पेक्ट योरसेल्फ you will be presentable at everywhere you will be able to solve all possibilities in front of you एक कथाटा दादाजी लिखिथिले सेटार अर्थ होची निजକୁ प्रथमे आत्ममंथन कर जे मु जदि बापा ताले ए घरर भरण पोषण दायित्व मोर मु काहे कि चिड़चिड़ा हेबी मो स्त्री कहिला बेलको मो पिला अभियोग कला बेलको मु काहे चिड़चिड़ा हेबी मो मां मते जन्म करथिला तार जदि आवश्यकता पूर्ण करिवा पई कि मोर त होची कर्तव्य मु समस्तकर आवश्यकता पूर्ण करिवा होची मोर दायित्व तेणु मु काहे चिड़चिड़ा हबार आवश्यकता किछ नै पुओ मागुची पैसा बाबा ट्यूशन पैसा दियो अछि कि पैसा ना अति ता प्रति कर्कश भाषा आसी जाउची त कारण होउची आमे निजको निजे केबे आत्मविश्लेषण करिने आमे निजको निजे केबे चिन्हिबाको परिचय निजर परिचय को आमे केबे खोजिने आमे जो परिस्थिति रे जो स्थिति रे जे जोटी थांत ना काई के बापा है के अछि तो के माँ है के अच्छे तो के जेजेमा है के अच्छे तो के आई है के अच्छे तो के दादा है के अच्छे अरे मु होची गोटे घरर माँ मो पिला मो पाखरे अळी करिवोनी तो आ कोन पड़िसार पिलाटा अळी करिवो एई टिकक कथा को जदि आपण माने विश्लेषण करिवे बापांकर जो लक्ष्य अछि स्थापना पालना सेइथरे आपण माने 50% सहयोग सहभागिता दे करिवे काहे आमे पंच विकार भितरे काम क्रोध लोभ मोह अहंकार ए विकार गुडी को हमको पथभ्रष्ट करि पकाए जेते बेले निजो को आपण आत्ममंथन करिवे जे मु होची मो घरर मां ताले समस्तकर खाद्य आवश्यकता पूर्ण करिवि मु समस्तकर शरीर जत्न नबा दायित्व मोर समस्तकर भोजन सेवन करिला परे मोर होची पाळी पड़िबो ए समस्त कथा जदि नाही समस्तकर आवश्यकता पूर्ण करि सारला परे मोर दायित्व ताले सेते बेले आपन मनरे केबे क्रोध आसीबोनी
जे एत लोक खाइबारे मु बाढ़ी चली मो पेट आड़े जलिकी गैस्ट्रिक बाहर पड़े आपणकर क्रोध अग्नि तार से प्रशीभूत होदी आप निजक निजे आत्ममंथन करेंगे मु जदि घर बापा तार मोर कर्तव्य कौन मु गोटे जदि घर माँ मोर कर्तव्य कौन मु जदि जड़े शिक्षक मो कर्तव्य कौन मु जदि जड़े स्कूल गोटे ऑफिसर गोटे दफ्तरी है गोटे कर्मचारी है मो कर्तव्य कौन कथा तो कह जाए इफ यू डू वेल यू विल बी गुड आपण माने अनेक धर्म अवलंबी मानक ठार मुखर भी शुणी थाई पारंती भगवत गीतार भी मते से कथा वर्णना करा जायछि कर्मण्यवादी कार्यस्ते मा फलेषु कदाचन मा कर्म फल हेतु पूर्णाते संघस्त कर्मा ए दुनिया को आमे आसीचे कर्म करिवा पाई कि ए दुनिया होछि कर्ममय दुनिया यू हैव टू डू आमे किछ करियो पड़ियो जे जो स्तर रे अछि सेही स्तर रो कर्तव्य हमको करियो पड़ियो इट इज माय ड्यूटी इफ यू इंट्रोस्पेक्ट योरसेल्फ जदि तमे निजे निज भितरे ए विश्लेषण करियो ताले क्रोध अग्नि स्वतः वशीभूत हो जाए मु जो स्कूल रो शिक्षक मो व्यक्तिगत कथा कोनी कहउतले जे ताकर अनुभूति मु जो स्कूल रे अछि 200 रु ऊर्ध्व शिक्षक छात्र छात्री सेठी अध्ययन करते प्रत्येक पिलांकर समस्या तार नियम होछि प्रधान शिक्षक को कर्ण गह्वर रे प्रवेश करिया दरकार किंतु हेडमास्टर को कान को जिबा पूर्व पिला आसी का मो पाखे पहुंच जाइथिबे तार उद्देश्य मु निज को बुझी जाइछि मु होछि ए पिला मानकर शिक्षक एठी जो आसी कि 6 घंटा मो पाखे रहिबे ताको समस्या समाधान करबा होछि मो दायित्व ए टिकक कथा मु बुझी जाइथिबारु मु सेमानक सहित संस्कृत पिला को साथरे नै कि जाइथिबे नाट तार होछि शुभम साहू 3 चकिया साइकिल रे से जाए साइकिल रे सिकिल रो धरि के आसला मो घर रखि देला ताकू गाड़ी रे बसे कि नै कि बस गली ताकू टेकी कि नै कि गाड़ी रे बसे पड़ियो 10वीं श्रेणी पढुछ 15 16 वर्षर पुआ टेकी कि ले गाड़ी रे बसे पड़ियो तापर ताकू सेठी नेले भंजन आस्कार बोले टेकी कि नै कि आगोटे बस ट्रांसफर कर एमिति करी भंजनगर रे पहुंचला परे मु गली पुआ तू था एठी ओले मु जाई कि स्कूल रो गाड़ी धरि कि आछी तते नै कि जिवे सेठी मु 2 दिन रहिली सारा ब्लॉक जिल्लाटा जाकर 22टा ब्लॉक रु 500 रु ऊर्ध्व शिक्षक छात्र छात्री आसी पहुंचले से देखुथिले बारिक सारे कोन गोटे पिलाटा को काखै कि नौचंदी काखै गाउचंदी सेठी थिला मोर ए परिचय मु पाठ पढु नथि समस्त देखुथिला एते बड़ गोटे विकलांग पिलाटा को एते बाटरू बोही आनिचंदी सेही पिला पुनी मु नेइथिली 20 टा हम ब्लॉक रु सेही पिला मो स्कूल रो नाम रखिला जिला स्तर रे पुरस्कृत हला सार माने मु जेतले घर गला बेले अन्य सार माने मते प्ररोचना करथिले नाही मो सारे से पिलाटा को नेइकरी कोठी चढियो विकलांग पिलाटा मु यारे भगवान देइचंदी ताको ता कर्तव्य रे जदि से करि चालिबो ता कर्मर फल से भोगिबो आमे जदि किछि सहयोग देइ दबा से जदि ऊपर को उठी जिवो ताले से केते आम प्रति अनुरोध देखैबो ए कथा कहि कि मु ताको नेइकरी गली सेठी गला परे से जाओ सेरगड ब्लॉक रे गोटी पिला जदि के पुरस्कार पाइछि से होछि शुभम साहब जे विकलांग पिलाटा मोर कहिबार तात्पर्य जे आपण जे जो स्तर रे थांतो ना काहे कि निजको विश्लेषण करंतु मु जे मां हेछि नातिटा आसी कि मो ऊपर ढेइबो मो ऊपर से चिची करदबो मो ऊपर से जहा कि तार आवश्यकता मो पाखरे जे पूर्ण करिया पे चेष्टा करिवो मु तार अडी अडडी सहिबी एटा हले एटा तो ला सहयोग एटा जो अष्ट शक्ति प्राप्त हबार एटा तो प्रथम शक्ति दादी जानि कि कहछन एई अष्ट शक्ति प्राप्त हबार जो 8टा शक्ति रो प्रथम शक्तिटा होची सहयोग करिवार शक्ति जदि आम पाखे से सहनीय क्षमता टिक हजि जीव ताहले बाबा जो लक्ष्य नहीं कि हमको ए धरा पृष्ठ को छाड़ी चंती लक्ष्य पूर्ण नहीं पारियो नाही
ଆରେ ରମଣା ବୋଲି ବୋଲିକିରି ସେଇ ଅଗଣା ପରିସ୍ଥିତି ସେୟା ହେଇଯିବ। କାହିଁକି ନା ଭାଗବତ ଗୀତାର 2ୟ ଅଧ୍ୟାୟର 47 ଶ୍ଲୋକରେ ଲେଖା ହେଇଛି, ଜାତସ୍ୟ ହି ଧ୍ରୁବଂ ମୃତ୍ୟୁ ଧ୍ରୁବଂ ଜନ୍ମ ମୃତସ୍ୟ च ତସ୍ମାତ୍ ପରିହାର୍ଯ୍ୟାର୍ଥେ ନ ତସ୍ୟଚେତ ମହର୍ଷ। ଆଜି ତ ବାବା କହିଛନ୍ତି ନା, ଯୋଉଠି ଯାହା ଜିତ୍ ସେଇଠି ଜନ୍ମ। ଆଜି ତ ବାବା କହିଛନ୍ତି ନା, ଯାହା ଜିତ୍ ସେଇଠୁ ଜନ୍ମ। ଆପଣ ଜୀବନ କାଳ ଭିତରେ ଯେତିକି ଅବଗୁଣ ଉପରେ ବିଜୟ କରିଛନ୍ତି, ଅବଗୁଣ ଆମମାନଙ୍କର 15ଟା ଅବଗୁଣ, 10ଟା ଅବଗୁଣ ଉପରେ ଆପଣ ଜିତି ଯାଇଛନ୍ତି, ଆଉ 5ଟା ଅବଗୁଣ ଅଛି। ତାହେଲେ ଆର ଜନ୍ମରେ ହେଲା ବେଳକୁ ସେଇ 5ଟା ହିଁ ଶରୀରରେ ଆସି ପହଞ୍ଚିବ, ଆଉ 10ଟାକୁ ଅଲରେଡି ଆପଣ ବିଜୟ କରିସାରିଛନ୍ତି। ଏଇ ଟିକକ କଥା ଆମେ ବୁଝିବା ଦରକାର। ଆପଣ ମାନେ ଏତେ ସହଜରେ ଏଠି ଆସିକରି ପୃଥିବୀରେ ଏତେ ଲୋକ ଅଛନ୍ତି, ବାବାଙ୍କର ପରିଚୟ କେତେ ଲୋକ ହେଇଛନ୍ତି? ଇଏ ହଉଛି ପୂର୍ବ ଅର୍ଜିତ କର୍ମର ଫଳ ବୋଲି ଆପଣ ମାନେ ବୁଝି ଯାଆନ୍ତୁ। एकदा शेरगढ़ जन रामचरित मानस महात्मा गांधी हाईस्कूल विप्रचरण मिश्र बोलिकी प्रवचक रामचरित मानसर प्रवचक थरे मुझे पचारि सार आज पाठ पढ़ी जाइए काली की पढ़े सारा पहर दिन को भूली जाऊे किंतु आप एत बड़ रामचरित मानस को केमती धारण कर सार यहाँ मो व्यक्तिगत प्रश्न नुहे आपणकर छात्र विजय कुमार साहू मत कहले सार आम विप्र सार केमिति मन रखुछन सार आपण के पचारना छात्रर प्रश्न मु पचारली से सार कहले सार आज जो मंच ऊपर बसिकरी ए जो रामचरित मानसर ज्ञान को धारण करिकरी जनसाधारण को पाखरे उपस्थापन करूची ये केते जन्मर मु होउची मुखस्थ करथिवा पाठ एही जन्मरे उपस्थापन करूची केते जन्मरु से अभ्यास करी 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 कहीं ना चाणक श्लोक लिखा है अनभ्यास विषम विद्या अजन्य भोजन विष विषगोची दरिद्रस्य अनभ्यास विषम विद्या अजन्य भोजन विष केते जीवन रे से केते जन्म रे से रामायण को अभ्यास करी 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 आसी मंच ऊपर आज उपस्थापन करछन्ते आपण माने मते सेमिति पूर्व जन्म रे भी मते बाबांकर परिचय पाइथिले कहीं ना भागवत गीतार 7म अध्याय 16तम द्वारा लिखा है परा चतुर्विधा भजन्ते मा जना श्रीकृत अर्जुन आरती जिज्ञासु अर्थार्थी ज्ञानी च भरतर्षभ चतुर्विधा भजन्ते मा जना ए दुनिया रे 4 प्रकार लोक अछन्ति आरती आरती माने जेमति कि विपत्ति पड़छि गज उद्धार होबा पई कि कुंभीरटारू जेमति कि से चित्कार करी भगवान को डाकुतला विपत्ति पड़ी भगवान को खोजती से माने होचंदी आरती अर्थार्थी 5 वर्ष होला पुओ बाहर गलानी पुओ झटिया देनी ठाकुर पाखे 20टा नड़िया बाड़ी प्रभु मोर जदि पुओटे झील बड़ हो गलानी बाहा हवा पे बयस हो गलानी जोई आसी पारना माँ जाचुची प्रभु ए गोटे ब्राह्मण भोजन 108 ब्राह्मण भोजन देवी झील पे केमिति गोटे उचित बरटी मिल जाऊ ये होची अर्थार्थी आरती अर्थार्थी जिज्ञासु अछंती दुनिया रे केते लोक अछंती हु इज गॉड हु इज स्टेइंग देयर व्हाट इज गॉड व्हाट यू डू से कोन करंती कोठी भगवान रहंती भगवान कर परिचय कोन मु केमती भगवान को पाइबी एई प्रश्न उनकी मारे जो मान को पाखरे से मान कहते जिज्ञासु लास्ट वन होची ज्ञानी आपण मान को पाई कि गोटे निज पे गोटे आक ताली मारि नियंतु आपण माने होचंती दुनिया रे 4 प्रकार भक्त अछंती तन्मध्यरु आपण माने होचंती चतुर्थ श्रेणी रो भक्त काहेकि ना तेसाम ज्ञानी नित्य युक्त एक भक्ति विशिष्यते प्रिय हि ज्ञानी नाम तर्थ न सच मम प्रिय श्री कृष्ण अर्जुन को बुझाइछन ए 4 प्रकार भक्त मध्यरु ज्ञानी भक्त होची मोर सबुठारु श्रेष्ठ कोन भाई ज्ञानी भक्तरा काम कोन पेगी मो पेगी श्रेष्ठ से मते चिन्हिची सी मो पे अदृश्य अस्पृश्य नुहे आपण माने जदि गोटे जगह को जीवा पे कि चाहूचंती जदि से स्थान रो एड्रेस पाई जाइचंती ताले पहुंचीबाटा केबे आपण भूली जिवे कि
ଯେ ଜ୍ଞାନୀ ଭକ୍ତ ଆପଣ ମାନେ କେମିତି ନା ବାବା କିଏ, ବାବା କୋଉଠି ରହନ୍ତି, ମୁଁ କିଏ, ମୁଁ ଥିଲି କୋଉଠି, ସୃଷ୍ଟି ଚକ୍ରର ନାଟକ କଣ, ଏ ସମସ୍ତ ରହସ୍ୟ ଆପଣ ମାନେ ଜାଣି ସାରିଲେ। ସେଇଥିପାଇଁ କି ଆପଣ ମାନେ ହଉଛନ୍ତି ଭାଗ୍ୟବାନ। ମୁଁ ତ ଗତକାଲି ସେ କଥା କହୁଥିଲି, ଆମେ ତ ଭାଗ୍ୟବାନ ପିଲାରେ, ଆମ ପରି ଆଉ କିଏ ଥିଲାରେ। ଏ ଦୁନିଆରେ କେତେ ଲୋକ ଅଛନ୍ତି ଜାଣିଛି କି? କିଏ ଜାଣିଛି ଯେ ଶିବ ବାବା ଏ ସୃଷ୍ଟି ନାଟକର ରଚୟିତା, ସିଏ ଏ ସ୍ରଷ୍ଟା। ଦୁନିଆରେ କେତେ ଧର୍ମ ଅବଲମ୍ବୀ ମାନେ ଆସନ୍ତି, ପଥର ସିନ୍ଦୁର ଲଗେଇ ଦେଇକି ଦେବତା ବୋଲି ବର୍ଣ୍ଣନା କରନ୍ତି, କିନ୍ତୁ ବାବା କହନ୍ତି ଏଇ ମଣିଷ ହିଁ ଦେବତା। ଆମେ ଯଦି ପଞ୍ଚ ବିକାରକୁ ପରିତ୍ୟାଗ କରିଦେବା, ଅଷ୍ଟ ଶକ୍ତିର ଅଧିକାରୀ ହେଇଯିବା, ଆମେ ଯଦି 16 କଳାଧାରୀ ହେଇଯିବା, ସେତେବେଳକୁ ଏ ଦୁନିଆ ଆମକୁ ଦେବତା କଣ ଆଉ କଣ ଭାଷାରେ ସେ ବର୍ଣ୍ଣନା କରୁଥିବେ, ଏହା କଳ୍ପନାର ଅତୀତ। ତେଣୁ ଈଶ୍ୱର ପ୍ରେମୀ ଭାଇ ଭଉଣୀ ମାନେ, ଆଜି ବାବା ଏଇ କଥା କହିଛନ୍ତି ଯେ ପ୍ରତ୍ୟେକ କଥାକୁ ଆପଣଙ୍କର ନିକଟସ୍ଥ ଭାଇ ଭଉଣୀ ମାନଙ୍କୁ ଜଣାନ୍ତୁ। ଜଣେଇଲେ ଆମର ଲାଭ କଣ? କଥାରେ କହିଛି ରାଗ ଜଣା ଯାହା କଥା ତାକୁ ଜଣା। କଥାରେ କହନ୍ତି ଯେ ଯାହା ଲାଇନେ ତାର ତା କଥା କଣ ପାଇଁ ମୁଁ ବୁଝେଇବି। ମୁଁ ଜାଣିଲି ବାବାଙ୍କ ପରିଚୟ ମୁଁ ପାଇଗଲି, ମୋ ଫଳ ମୁଁ ତ ପ୍ରାପ୍ତି ହେବି, ମୋର କଣ ଦରକାର କାହିଁକି ତାଙ୍କୁ ଜଣେଇବି। ଭାଗବତ ଗୀତାର ଅଷ୍ଟାଦଶ ଅଧ୍ୟାୟର 68ତମ ଶ୍ଲୋକରେ ଲେଖା ହେଇଛି, ଯୋଉଟା କି ବାବା କହିଛନ୍ତି ଜୟମଂ ପରମ ଗୃହ ମଦଭକ୍ଷ୍ୟ ସିଦ୍ଧାସ୍ୟତି ଭକ୍ତିମୟୀ ପରମ କୃତ୍ୱା ମାମେ ପଶ୍ୟତ ସଂଶୟ। ଏ ସୃଷ୍ଟି ନାଟକର ରହସ୍ୟ, ଜନ୍ମଚକ୍ରର ରହସ୍ୟ ଯୋଉମାନେ ଜାଣିଲେଣି ଆଉ ଅନ୍ୟକୁ ଜଣେଇଲେଣି, ତା ପାଇଁ କି ମୁଁ ଅଦୃଶ୍ୟ ନୁହଁ, ଅସ୍ପୃଶ୍ୟ ନୁହେଁ, ସେ ତ ମୋର ଅତି ପ୍ରିୟ। ଏ କଥା ଶ୍ରୀକୃଷ୍ଣ ଅର୍ଜୁନକୁ ବୁଝେଇଥିଲେ। ଆଉ ତାହେଲେ ବାବା ସେଇ କଥା କହୁଛନ୍ତି, ବେଟେ ଏ ସୃଷ୍ଟି ନାଟକର ରହସ୍ୟ, ଏ ଜନ୍ମଚକ୍ରର ରହସ୍ୟ ମୋ ସନ୍ତାନ ମାନଙ୍କୁ ଜଣେଇ ଦିଅ, ସେମାନେ ବୁଝି ଯାଆନ୍ତୁ। ବୁଝେଇଲି ଶିଶୁ ଗଣ ମେଳରେ ପୂର୍ବ କର୍ମ ବଳେ ଜନ୍ମ ହେଲି ଧନୀ ଗୃହରେ। ଆପଣ ମାନେ ଚିନ୍ତା କରନ୍ତୁ, କେତେ ଲୋକ ଧନୀ ଗୃହରେ ଜନ୍ମ ହଉଛନ୍ତି, କେତେ ଲୋକ ଗରିବ ଗୃହରେ ଜନ୍ମ ହଉଛନ୍ତି। ତାର କାରଣ କଣ? ହଁ, କର୍ମର ଗୂଢ ରହସ୍ୟ ଆପଣ ମାନେ ଜାଣିଛନ୍ତି। କର୍ମ ଭଲ କର୍ମ କଲେ ଭଲ ଫଳ ଫଳିବ, ବୁରାଇ କର୍ମ କଲେ ବୁରାଇ ଫଳ ଫଳିବ। এই କଥା ଆମେ ସମସ୍ତେ ଜାଣିଛୁ। এই ଜନ୍ମରେ ଯଦି ଭଲ କାମ କରିବା ତାହେଲେ ଆର ଜନ୍ମକୁ ଆମକୁ ଭଲ ପ୍ରାପ୍ତି ହବ। ଏ ଦୁନିଆ ସମସ୍ତେ ଜାଣିଛନ୍ତି, କିଛି ଆଣିନେ କିଛି ନ ପାଇନେ, କିନ୍ତୁ ଆମେ ଜାଣିଛେ ଭରପୁର ହେଇକି ଆସିଥିଲେ ଭରପୁର ହେଇକି ଯିବା। କି ସୁନ୍ଦର କଥା। ସମସ୍ତେ କହୁଛନ୍ତି ଆସିଥିଲେ ଲଙ୍ଗଳା ହେଇକି ଯିବା ଲଙ୍ଗଳା ହେଇକି, କିନ୍ତୁ ବାବା ଆମକୁ ବତେଇ ଦେଇଛନ୍ତି ବେଟେ ବହୁତ କିଛି ନେଇକିରି ଆସିଥିଲୁ, ଜୀବନ ବ୍ୟାପୀ ଭୋଗ କରିଛୁ, ଯୋଉ ଜୀବନ ବ୍ୟାପୀ କର୍ମ କରିଛୁ ତା ଫଳକୁ ନେଇକିରି ଯିବୁ। ତାହେଲେ କେହି ରହିନାହିଁ ରହିବେ ନାହିଁ ଭବରଙ୍ଗ ଭୂମି ତଳେ, ଅଭିନୟ ସାରି ବାହୁଡିବେ ସର୍ବେ ନିଜ ନିଜ କାଳ ବଳେ। ଏ କଥା ଆମେ ସମସ୍ତେ ଜାଣିଛେ। ତାହେଲେ ତାରି ଭିତରେ ଆମେ ଯଦି ଆମ କର୍ମକୁ ବଳିଷ୍ଠ କରିବା, ଦୈନିକ ବାବା ଆମକୁ ଏଇ ଶିକ୍ଷା ଦଉଛନ୍ତି। କାହିଁକି ନା ଚାଣକ୍ୟ ଶ୍ଲୋକରେ ଲେଖା ହେଇଛି ଅନଭ୍ୟାସ ବିଷ ବିଦ୍ୟା ଅଜନ୍ୟ ଭୋଜନ ବିଷ। ଯଦି ବିଦ୍ୟାକୁ ଅଭ୍ୟାସ ନ କରିବା ତାହେଲେ ବିଷ ହେଇଯିବ। ଯଦି ପେଟ ପୁରା ଖାଇଥିବା ଯଦି ଅଜୀର୍ଣ୍ଣ ହେଲା ସେ ବି ବିଷ ହେଇଗଲା। ଦେଖନ୍ତୁ ଏ ସାରା ବିଶ୍ୱରେ କେତେ ବିଶ୍ୱବିଦ୍ୟାଳୟ ଅଛି, ଏ ସାରା ବିଶ୍ୱରେ କେତେ ବିଶ୍ୱବିଦ୍ୟାଳୟ ଅଛି। ପ୍ରତ୍ୟେକ ବିଶ୍ୱବିଦ୍ୟାଳୟରେ 365 ଦିନରୁ ପାଠ ପଢା ହଉଥିବ ଯଦି 200 ଦିନ, ଆଉ 165 ଦିନ ଛୁଟି ହଉଥିବ। କଣ ଆଜି ନୂଆବର୍ଷ, କଣ ଆଜି ଗଣେଶ ପୂଜା, ଆଜି ସରସ୍ୱତୀ ପୂଜା, ଆଜି ଅଗଷ୍ଟ 15, ଆଜି ଜାନୁଆରୀ 24, ଏମିତି 165 ଦିନ ଛୁଟି ହଉଥିବ, 200 ଦିନ ପାଠ ପଢା ହଉଥିବ। ଟିଭିରେ ବି ଦେଖେ, ଭଲ ଲାଗେ, ବହୁତ ଭଲ ଲାଗେ। ଯେ କିନ୍ତୁ ଟାଇମର ଅଭାବ ଯୋଗୁଁ ସେତେବେଳେ ମିଟିଂକି ଆସିପାରେନି।
आज भगवान ये लगे जमी पढ़ी आस कहानी भी पढ़ी आस जो कि आज आसती आज अलग गोटे ये भी आसती ना हम कि ना सब कम हो गला तो ये पढ़ी आस आमे कौनसी शुभ काम करले दीप कहीं जलाऊे कारण दीप से निजे निजे जले जाए आ समस्त को आलोक दिए सेथिपई आमे समस्ते निज जीवन रे थिबा दुर्गुण ए सब गुडी को जेतेबेले जळेबा अर्थ निज भितरु से एटा को कहे जे आलोक ज्ञान को